ပၢင်ႇလၢႆႇလူင် ပၢင်ႇလၢႆႇလူင် မႃးထႅင်ႈယဝ်ႉၶႃႈ။ မႃးထႅင်ႈလွပ်ႈသွင်ယဝ်ႉၶႃႈ ပၢင်ႇလၢႆႇလူင် တူၺ်းၶႃႈ ပီႈၼွင်ႉဢိူၺ်း ၵူႈၵေႃႉ လီၵူဝ်ၼႃႇယဝ်ႉၶႃႈ။